ହ୍ୟାଲୋ, ହାଏ, ଜୁହାର। ଆଜି ହଉଛେ ଶ୍ରାବଣ ମାସର ସୋମବାର, ଆଉ ଆଜି ଆମେ ଯାଉଛୁଁ ରାଣୀପୁର ଝରିଏଲର ଶିବ ମନ୍ଦିର। ତ ଆସୁନ୍ ଯିମା। ଏବେ ଆମେ ବାହାରି ଗଲୁ ନା ଯିବାର୍ ଲାଗି, ଆଉ ଆମେ ଯାଉଛୁଁ ଦୁଇଟା ଫ୍ୟାମିଲି। ଆଉ ଆମର୍ ଗାଁରୁ ରାଣୀପୁର ଝରିଏଲ ହେସି ଟୋଟାଲ 11 କିଲୋମିଟର। ପହଞ୍ଚି ଗଲୁ ଆମେ ରାଣୀପୁର ଝରିଏଲ। ଦେଖୁନ୍ କେତେ ଭିଡ଼ ଅଛେ ଯେ, ଇଟା ତ କିଛି ଭିଡ଼ ନାଇଁ ସେ। ସକାଲୁ ସକାଲୁ ଆସଲେ ବହୁତ ଭିଡ଼ ଥିସି, ଆମେ ଟିକେ ଆସଲା ବେଲେ ଲେଟ୍ କରିଦେଲୁ। ଇଆଡ଼େ ଦେଖୁନ୍ କେତେ ଲମ୍ବା ଲାଇନ୍ ଲାଗିଛେ ଯେ, ସକାଲୁ ସକାଲୁ ବହୁତ ଲମ୍ବା ଥିସି। ଏବେ ତ ଆମେ ଲେଟ୍ କଲୁ ଯେ ବହୁତ କମିଗଲା ଲାଇନ୍। ଆଉ ବହୁତ ଖରା ହଉଥିଲା, ତ ଆମେ ସମସ୍ତେ ଛାଇରେ ଲୁକି ଯାଇଥିଲୁ। ତାପରେ ଆମେ ଗଲୁ ଭିତରକେ, ଭଗବାନକେ ଦର୍ଶନ କଲୁ। ଆପଣମାନେ ବି କରିଦଉନ୍ ଦର୍ଶନ। ଦର୍ଶନ କରି ସାରିଲା ପରେ ଆମେ ଲଗାଲୁ ଟିକା। ଟିକା ଲଗାଇ ସାରିଲା ପରେ ସମସ୍ତେ ଆରାମସେ ବସିନା ଗପସପ କଲେ। ତାପରେ ଆମେ ବସିଗଲୁ ଭୋଗ ଖାଇବାର୍ ଲାଗି। ଭୋଗ ଖାଇ ସାରିଲା ପରେ ଆମେ ବୁଲାବୁଲି କଲୁ। ତାପରେ ବାହାରି ଗଲୁ ଘର୍। ପୁରା ଝରିଏଲ ମୁଇଁ ଆପଣ ସମସ୍ତଙ୍କେ ନାଇଁ ଦେଖେଇ, କାଏଁ ଯେ କି ଆଗକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସେ ଭ୍ଲଗ୍ ଆଉଛେ। ସେ ଭ୍ଲଗ୍ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍।